ଯିବ ହୋ ଆଜ୍ଞା, କାଁ ହରବର ହଉଛ ଯେ? ମୋର୍ କଥା ଟିକେ ଶୁନ ଆର୍ ଯିବ। ଜଲଦି କହ ତିନେ। ଗଣେଶ ପୂଜା ଚାନ୍ଦା ମାଗୁଛୁ, ତୁମେ ଦେଖି ନି ପାରବାର୍ ଭେଲ୍ ହୋ ପଲଉଛ ଯେ। ଚାନ୍ଦା ମାଗୁଛ, କେତେ ଟଙ୍କା ଲେଖା? ରିସିପ୍ଟ ଥି ଲେଖା ହେଇଛେ, ଦେଖ ହୋ ଆଜ୍ଞା। ଇହେ ବୁଆ ମା ଗୋ, 500 ଟଙ୍କା କେହିଁ ପାଏମି ଯେ ତମକୁ ଦେମି ହୋ 500 ଟଙ୍କା? ଫିରଲା ବେଲେ ଦେମି, ହେନ୍ତା ତ ନେ ମୁଇଁ ଯାଉଛେଁ, ଆଉ ହେଲେ ଦେମି ନ। 5, 10 ଯାହା ଧରିଛ ଦିଅ ହୋ ଆଜ୍ଞା, ଜବରଦସ୍ତ ନି କରୁଁ। ଧର ହେନ୍ତା ତନେ 10 ଟଙ୍କା ଗୁଟେ ରଖିଛେଁ ନ, ଜହ ତ ନି ରଖବାର୍ ହୋ। 10 ଟଙ୍କା ଗୁଟେ ହେଲେ ବି ଚଲବା ନ। ସବୁ ଗାଡ଼ି ଡେବାଲେ ତ କିନି ଆଇଲେ ଦେମୁ, ଆଇଲେ ଦେମୁ ବୋଲିକି ସବୁ ଠକି ଦଉଛନ୍। ସକାଲୁ ଜୁଗି ଜୁଗି କରି ଆମେ କିନି ଭୁକେ ସୁସେ ମରିଗଲୁ ନ। ଯନ ଆଜ୍ଞା, ଯନ। ଏ ଗାଡ଼ି ବାଲେ ତ ଦେଖା ନି ବୋ, କାଣା କିନ୍ଦରି କୁନ୍ଦରା କରି କେନ୍ ଆଡୁ ପଲେଇ ଯାଉଛନ୍ କେଁ? ଇଆଡ଼େ ଛେକୁଛନ୍ ବୋଲି ସୋର୍ ପେଇଗଲେ କେଁ ବୋ ଭାଇମାନେ? ସୋର୍ ସୁରା ପେଇ ଯାଇଥିବେ ଦଦା, ହେଥିର୍ ଲାଗି ଆମର୍ ଆଡୁ ନି ଆଏବାର୍ ଗାଡ଼ି ଗୁଡ଼ା କେହେନିଟା। ତୁମ୍ ପଡ଼, ତୁମ୍ ପଡ଼, ଚାର୍ ଚକିଆ ଗାଡ଼ି ଗୁଟେ ଅଉଛେ ତ। ହୋ ଆଜ୍ଞା, ଅଟକଟ ହୋ, ଅଟକଟ ହୋ, କେହିଁ ପଲଉଛ ହୋ, ଶୁନ ତ। ଗାଡ଼ି ସ୍ପିଡ ଗଲା ବେଲେ ତୁମେ କେନ୍ତା ଅଟକାସ ହୋ? ଆଜ୍ଞା, ଆମକୁ ଗାଡ଼ି ଚେପେଇ ଦେବ କାଁ ହୋ? ଗାଡ଼ି ଆଇଲା ବେଲେ ଯେନ୍ ରୋଡ଼େ ଗୁନ୍ଦଲେ ହଉଛେ ଯେ ତମେ କାଁ ନି ଚେପେଇ ହେବ ହୋ? ଯେ ଛାଡ଼ ସେ କଥା, ଗଣେଶ ପୂଜା ଚାନ୍ଦା ଟିକେ ଦେବ ବୋଲଥିନି ଆର୍ କହୁଥିନି ହୋ। ବଏଲେ କେତେ ଟଙ୍କା ଲେଖା, ଜଲଦି କହ। ଇ ବର୍ଷ ଜହ ନି ରଖବାର୍ ହୋ, ମାତ୍ର 500 ଟଙ୍କା ଗୁଟେ ରଖା ହେଇଛେ। ହେ ବୁଆ ଗୋ, 500 ଟଙ୍କା କେନୁ ପାଏସି ଆର୍ ତମକୁ ଦେସି ରେ ବୁଆ ଇଟା? ପରଭୁକେ କିନି ପିଲାମାନେ ନିଜେ ନିଜେ ଅସଲି କର୍ମା, ପଚକରାର କର୍ମା ହୋ, ଆର୍ ଭିକାରୀ ଲେଖେ କେତେ ମାଗମା ହୋ, ହିନିସ୍ତା ପସରା, ଇନସଲ୍ଟ ଗୁଡ଼ାକ ଏ ପୁରା। ଠିକ୍ କଥା କହୁଛ, 10 ଟଙ୍କା ଗୁଟେ ଇଟା ଅଛେ, ଧର ହେନ୍ତା ତମେ ନେଇଯ।